ହଁ। ତାହେଲେ ଆଜି ଘରେ ଟିକେ ଥ, ମୁଇଁ ଯମୁନାରୁ ଆସୁଛେଁ। ଯେ ଶୁଣ ତ। କାଣା? ଫେର୍ କାଏ ଯମୁନା ଯିମି ବୋଲୁଛନ୍, ଦେଖ ଗୋ ମାମୁ। କିଏ ଗୋ? ଯେ ତମର ସବୁ ରାଧା ଆସିଲେ ତ ଚାରି ଯୁଗର ଜନ୍ମ କହେସନ୍। ହଇ। ଆମର ନାଇଁ, ତମେ ଆଦ୍ୟ ଯୁଗର ଜନ୍ମ ଟିକେ କହେବାକେ ପଡବା। ରାଧା ଆଦ୍ୟ ଯୁଗରେ ଜନ୍ମ ହେଲେ। ସତ୍ୟ, ତ୍ରେତୟା, ଦ୍ୱାପର, କଲି ଚାରି ଯୁଗ ନାହିଁ। ହଁ। ସଭା ମଧ୍ୟରେ ଆଦ୍ୟ ଯୁଗର ଜନ୍ମ ଶୁଣିବ ତମେ। ରାଧାର ଆଦ୍ୟ ଯୁଗ ଜନ୍ମ କହେବାକେ ପଡବା। ବୋଇଲେ ସତ୍ୟ, ତ୍ରେତୟା, ଦ୍ୱାପର, କଲି ଚାରି ଯୁଗ ନାହିଁ। ନାଇଁ, ନାଇଁ। ଆଦ୍ୟ ଯୁଗରେ ରାଧା କେନ ଜନ୍ମ? କେନ ଜନ୍ମ ହେଇଥିଲେ? ଆଗୋ ରାଧିକା ବୋଇଲେ ଶୁଣ ବଚନ। କହିଦିଅ। ଏ ମା ରାଧିକା ବୋଇଲେ ଶୁଣ ବଚନ, କହୁଅଛି ରାଧାଙ୍କର ଆଦ୍ୟ ଯୁଗ ଜନ୍ମ। ହଁ। ଏ, କାଁ ବୋଲୁଛେ? ଏ, ଦୁଆରେ ଝିଟିଲି ଭାତ। ହଁ। ଏ, ଦୁଆରେ ଝିଟିଲି ଭାତ। କାଁ କଲୁ ତୋର ମଝିର ଦାନ୍ତ? କାଁ କଲୁ ତୋର ମଝିର ଦାନ୍ତ? ଅଛେ ଗୋ। ଏ ତୋର ଭୁଏଁ ତା ମାରିଛେ ଲାତରେ ଚପରା। ସତେ? ଏ ଗଲା କୁକୁଡ଼ା ଡାକିଲା ରାତି ଗୋ ପାଟନାଗଡ଼ତି। ହଁ। ପ୍ରଭୁ ଜୟ ନୀଳାଚଳ ବିହାରୀ। ଇ ସୀତା ମାତା ଧର ସୂତା ବାହାର। ସୀତା ମାତା ଧର ସୂତା ବାହାର। ପ୍ରଭୁ ଭକ୍ତ ଡାକ ଦେଲା ରତେ ବନ୍ଧୁ। ଜୟ ନୀଳାଚଳ ବିହାରୀ। ହରି ପ୍ରଥାଙ୍ଗ ପେଶିଲ ଆରତି ନାସିଲ। ପ୍ରଥାଙ୍ଗ ପେଶିଲ ଆରତି ନାସିଲ। ତୁମେ ଡାକ ଶୁଣିଅଛ ତୁରିତେ ବନ୍ଧୁ। ପ୍ରଭୁ ଜୟ ନୀଳାଚଳ ବିହାରୀ। ଏ ବୁହେ। ଆରେ ଗିରୀଶ ଦୁଲାଳ କନିଷ୍ଠ ମାତୁଲ। ହଁ। ଗିରୀଶ ଦୁଲାଳ ସେ କନିଷ୍ଠ ମାତୁଲ। ପ୍ରଭୁ ମତ୍ତ ହେଇଥିଲ ତା ସାଥେ ଦୀନବନ୍ଧୁ। ଜୟ ନୀଳାଚଳ ବିହାରୀ। ବାମୈରୀ ନାରୀ ଆତ୍ମଜକୁ ହରି। ବାମୈରୀ ନାରୀ ସେ ଆତ୍ମଜକୁ ହରି। ତୁମେ ଏକ ବାଣରେ ବିନାଶିଲ ଦୀନବନ୍ଧୁ। ଜୟ ନୀଳାଚଳ ବିହାରୀ। ଏ ବୁହେ, ଆଜି ଧାନ ଗର ଦୁସରା ଟାଇମ ହଉଛେ ଦୁସରା। ଆଜି ଘରେ ଟିକେ ଥ ବୁହେ, ମୁଇଁ ଯାଉଛେ ଯମୁନାରୁ ଟିକେ ଆସି। ନାଇଁ ମା, ଇଆଡ ସା କୁତକୁତେ ମରସି। ଆର୍ ଗୁଟେ ବି କୁତକୁତା। ତମେ ଟୁକେଲ ପିଲା ଲୋକ ଘରେ ଥ, ମୁଇଁ ବହ ବୁହା ସେ ଲୋକ ଯମୁନାରୁ ଆସୁଛେ। ଯେ ନା ରେ ବହୁ। କାଣା? ତମେ ଖାଲି ଯମୁନା ଯିବା ଲାଗି ମଲ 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 କରୁଛ ଯେ। ହଁ? କଥାଟେ ପଚରାମି ବୋଲୁଛେ। ମା, ସଭା ମଧ୍ୟରେ କାଁ କଥା ପଚରାବ? ତମର ନାଁ ଆର୍ ତମର ଗାଁ ଟିକେ କହେବ। ଏ ବୁହେ, ମୋର୍ ନାଁ ଗାଁ ତମେ ନି ଜାନବା? ନାଇଁ ଲୋ, ମୁଇଁ ଜାନିଥିଲେ ବାକି ଗାଁ ଲୋକ ଜାନିଛନ୍। ଆମର୍ ସିଲାତିର ସେଇ ବବା ମଧ୍ୟ ୟୁଟ୍ୟୁବରେ ଦେଖିକରି ଆମର୍ ନାଁ ଗାଁ ମଧ୍ୟ ହେତ୍କି ଦୂରକେ ଯାଇଥିଲେ। ହଁ। ମୋର୍ ନାଁ ହଉଛେ କୁଲମଣି ସେଠ। ହଁ। ମୋର୍ ଗାଁ ହଉଛେ ମାଜାବଢା। ଆରେ, ହେଟା ନୋ ପରମିଶନ କୁକୁରା ଷ୍ଟେସନ ଛୁଚା ବଏଲର। କାଏଁ ଯେ? ଗଲା ବେଲକେ ସେମାନେ ଆମର୍ ଗାଡ଼ି ସବୁ ଅଣ୍ଡା ପାରି ଦେବେ। ବୋଲେ ଇନକେ ଆଲାଟା ବୁଝଛ? ହଁ, ଇନକେ ଆଲାଟା କହ। ଓହୋ, ଇ ଶାଢ଼ୀ ସାୟା ପିନ୍ଧଲାଟା। ହଁ। ମତେ କହେସନ୍ କିନି ରା ଏବଂ ଧା। ହଁ। ଆର୍ ବି କହେସନ୍ ଯେ ରାଧିକା। ଏ ମା, ଇଟା କେନ୍ତା ହେଲା ଦୁଇଟା ରାଧା? ଏ ଭାଇ, ଉପରଟା କେନ୍ତା ଦୁଇଟା ହେଲା, ତଲଟା କେନ୍ତା ତିନିଟା ହେଲା, ମତେ ବୁଝେଇ। ଢୁଲିଆ ମାମୁଁ, ରାଧିକା କେନ୍ତା କରି ହେଲା, ରାଧିକା କାହିଁ? ହଁ, ହଁ। ତୁମର ଅକ୍ଷରେ ମହାଶୂନରେ। ହଏ, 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 ହଏ। ଅଛି ସେଠାରେ। ଆରେ ରା ରା ବୋଲି ନ ରଟୁଛି ନାମ। ହଏ, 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 ହଏ। ରା ରା ବୋଲି କିଏ ରଟିଥିଲା? କିଏ ନା? ଯେତେବେଳେ ନିଜର ମାର ପେଟ ଭିତରେ ଜୀବ ମଧ୍ୟ ସଞ୍ଚାରିତ ହେଇଥିଲା। ହଁ। ସେତେବେଳେ ରା ରା ବୋଲି ଜୀବ ଏକା ରଟିଥିଲା। ହେନ୍ତା କେଁ? ଆରେ ରା ରା ବୋଲି ନ ରଟୁଛି ନାମ। ରା ରା ବୋଲି ନ ରଟୁଛି ନାମ। ଜୀବ ଜପେ ଲୋ ମାତା ଗର୍ଭରେ। ଜୀବ ଜପେ ଲୋ ମାତା ଗର୍ଭରେ। ମା ଧି ଅକ୍ଷରେ ଧ୍ୟାନରେ ସାର। ଧି ଅକ୍ଷରେ ଧ୍ୟାନରେ ସାର। ଧି ଅକ୍ଷରେ ଧ୍ୟାନରେ ସାର। ଧି ଅକ୍ଷରେ ଧ୍ୟାନରେ ସାର। ଧ୍ୟାଉଥିଲେ ଲୋ ମୁନି ପୟରେ। ଏ ମା ଧ୍ୟାଉଥିଲେ ଲୋ ମୁନି ପୟରେ। ହେ ଧଦିନି ଖିଟା ବାଦ୍ୟ ଖେମଟା। ଧଦିନି ଖିଟା ବାଦ୍ୟ ଖେମଟା। ତାତିନି ଥିନା ଲୋ ସପତ ସରେ। ତାତିନି ଥିନା ସପତ ସରେ। ଏ ବୁହେନ। ହଁ। ଇ କା ଅକ୍ଷରେ କଳ୍ପନା କଲେ। କା ଅକ୍ଷରେ କଳ୍ପନା କଲେ। ମୋର ପ୍ରଭୁ ଥିଲେ ଲୋ କଳ୍ପବଟରେ। ମୋର ପ୍ରଭୁ ଥିଲେ ମା କଳ୍ପବଟରେ। ଆରେ କାମ କ୍ରୋଧ କୁ ଲୋଭ ମୋହକୁ। କାମ କ୍ରୋଧ କୁ ଲୋଭ ମୋହକୁ। ମୈଥୁନ ନିଦ୍ରା ଲୋ ତେଜଇ ଦୂରେ। ଆଗୋ ହେ ସାଧୁ ଜ୍ଞାନୀ ଅକ୍ଷର ତିନି। ଆଗୋ ହେ ସାଧୁ ଜ୍ଞାନୀ ଅକ୍ଷର ତିନି। ହେଲେ ରାଧିକା ବୋଲି ଲୋ ସ୍ତ୍ରୀ ଲିଙ୍ଗରେ। ରାଧିକା ବୋଲି ଲୋ ସ୍ତ୍ରୀ ଲିଙ୍ଗରେ। ହଁ। ତାହେଲେ ଆଜି ଘରେ ଟିକେ ଥ, ମୁଇଁ ଯମୁନାରୁ ଆସୁଛେଁ। ସେ ଶୁଣ ତ। କାଣା? ଫେର୍ କାଏ ଯମୁନା ଯିମି ବୋଲୁଛନ୍ ଦେଖ ଗୋ ମାମୁଁ। କିଏ ଗୋ? ଯେ ତମର ସବୁ ରାଧା ଆସଲେ ତ ଚାରି ଯୁଗର ଜନ୍ମ କହେସନ୍। ହଇ। ଆମର ନାଇଁ, ତମେ ଆଦ୍ୟ ଯୁଗର ଜନ୍ମ ଟିକେ କହେବାକେ ପଡବା। ରାଧା ଆଦ୍ୟ ଯୁଗରେ ଜନ୍ମ ହେଲେ ତାର ସତ୍ୟ, ତ୍ରେତୟା, ଦ୍ୱାପର, କଲି ଚାରି ଯୁଗ ନାହିଁ। ହଁ। ଆମର ଯେ କି ସେଇ ପୂଜକ ତାଙ୍କର ମଧ୍ୟ ତାଙ୍କର ପୁଅ। ହେନ୍ତା କେ? ବୋଇଲେ ଭଗବାନ ତାଙ୍କୁ ଦୀର୍ଘ ପ୍ରାଣ ଦଉଥିଲେ ଦରବାର। ହରି ବୋଲ। ଏପରି ହରି ସଭାରେ ମିଳୁଥିଲେ ଦରବାର। ହରି ବୋଲ। ବୋଲ ପ୍ରେମ ସେ। ହରି ବୋଲ। ଆଜି ସଭା ମଧ୍ୟରେ ଆଦ୍ୟ ଯୁଗର ଜନ୍ମ ଶୁଣିବ ତମେ। ରାଧାର ଆଦ୍ୟ ଯୁଗ ଜନ୍ମ କହେବାକେ ପଡବା। ବୋଇଲେ ସତ୍ୟ, ତ୍ରେତୟା, ଦ୍ୱାପର, କଲି ଚାରି ଯୁଗ ନାହିଁ। ନାଇଁ, ନାଇଁ। ଆଦ୍ୟ ଯୁଗରେ ରାଧା କେନ ଜନ୍ମ କେନ ଜନ୍ମ ହେଇଥିଲେ? ଆଗ ରାଧିକା ବୋଇଲେ ଶୁଣ ବଚନ। କହିଦିଅ। ଏ ମା ରାଧିକା ବୋଇଲେ ଶୁଣ ବଚନ, କହୁଅଛି ରାଧାଙ୍କର ଆଦ୍ୟ ଯୁଗର ଜନ୍ମ। ହଁ। ଆରେ ସହସ୍ର ପଦ୍ମ କଟିର ଅନାଦି। ସତେ। ସହସ୍ର ପଦ୍ମ। ପଦ୍ମ କଟି ରଣାଦି। ହଏଲୋ। ନୃତ୍ୟ ରଙ୍ଗ କଲେ ଆନନ୍ଦେ ଭେଦି ଗୁହେନ୍ ତାଙ୍କର ବାମ ଅଙ୍ଗୁ ନାରୀଟିଏ। ଆରେ ଅକସ୍ମାତ ମୁଇଁ ଜନମ ଲଭିଛି। ହେନ୍ତା କେଁ? ଆଜ୍ଞା, ଅକସ୍ମାତ ମୁଇଁ ଜନମ ଲଭିଛି। ମୋ ରୂପ ବର୍ଣ୍ଣିବ କିଏ ଲୋ ନୁଣୁନ୍ଦେ, ତମେ ଯାକୁ ପଚାରିଲ ସିଏ। ଏ ବୁହେ। ୱା। ଆରେ ଜନ୍ମିବା ମାତ୍ରେ ମୁଇଁ ହେଲି ନବ ଯୁବା। ସତେ? ଆଗ ଜନ୍ମିବା ମାତ୍ରେ ମୁଇଁ ହେଲି ନବ ଯୁବା। ପୁରୁଷର ମତେ କିଏ ଉପମା ଦେବା? ହଏଲା। ଅନାଦିଙ୍କର ବାମ ଅଙ୍ଗରୁ ଜନ୍ମ। ହେନ୍ତା କେଁ? ହୋଇବାରୁ ରାଧା ଦେଲ ମନ ଅନାଦି ଶୂନ୍ୟ ମଣ୍ଡଳେ। ହଁ। ଆରେ ପାରୁ ସେ ରଚିଲେ କେଲିଆ ରମିଲେ। ମତେ ଜ୍ଞାନ କଥା ବୁଝାଇଲେ ଲୋ ନୁଣୁନ୍ଦେ, ତ୍ରିପୁରା ନାମ ବହିଲେ। ଆରେ ପରାର୍ଦ୍ଧ ବରଷେ କେଲି ରଚିଲେ। ହଁ। ଏ ମା, ପରାର୍ଦ୍ଧ ବରଷେ କେଲି ରଚିଲେ। ଅନାଦି ବ୍ରହ୍ମ ସୁନ୍ଦରଙ୍କ ତୁଲେ। ହଏ, ହଏ। ହେଲେ ବ୍ରିଜଧର ଗର୍ଭେ ମୋର ହେଲା ପ୍ରବେଶ। ହେନ୍ତା କେଁ? ଆରେ ବ୍ରିଜଧର ଗର୍ଭେ ହେଲା ପ୍ରବେଶ। ହଏଲା। ଗର୍ଭବତୀ ହେଲି ମୁଇଁ ନାରୀ ସବୁ ହେନ୍ ମୋର ଅଙ୍ଗ ଲାଗଇ ଆଳସ। ଆରେ ମୋର ନବ ଯୌବନ ବିଶେଷ ଭାବନା। ଶୋଭା ଦିଶେ ଦଶ ଦିଗ ଲୋ ନୁଣୁନ୍ଦେ। ହଁ। ଶୋଭା ଦିଶେ ଦଶ ଦିଗ। ଆରେ ପ୍ରସବ କଲି ମୁଁ ଅଭାଗିନୀ। ହଁ। ପ୍ରସବ କଲି ମୁଁ ଅଭାଗିନୀ। ହଏଲା। ଆରେ ବିକଳ ରୋଦନ କରେ ତରୁଣୀ। ସତେ। ଜଳ ସୁତ ବୋଲି ବିଶ୍ୱାସ କଲି, ଜଳରେ ତାହାକୁ ମେଲି ନ ଦେଲି। ହଁ। ଏଭେନ୍ ବିଧାତାର ଘଟଣ କେ କରିବ ଆନ। ଜନ୍ମିଲା ଏକ ନନ୍ଦନ ଲୋ ନୁଣୁନ୍ଦେ, ଜନ୍ମିଲା ଏକ ନନ୍ଦନ। ସେଇ ବାପାଙ୍କର କିଛି ମଙ୍ଗଳ ହୁଅନ୍ତୁ। ହରି ବୋଲ। ଭଗବାନ ତାଙ୍କର ସଜଲା ପଥରେ ବସି ବୁଲନ୍ତୁ। ହରି ବୋଲ। ତାଙ୍କର ସପରିବାର ସୁଖୀରେ ଥାନ୍ତୁ। ହରି ବୋଲ। ଆରେ ଶିଶୁତର ନାମ ବିରାଟ ପୁରୁଷ। ହଁ, ହଁ। ଶିଶୁତର ନାମ ବିରାଟ ପୁରୁଷ। ହଏ। ଜାମୁ କଟି ବିଷ ଯୋଗୁ ଜନ୍ମିଲା। ହଁ। ଆଗ ନିରାକାର ନାମ ତେଣୁ ହୋଇଲା ଲୋ, ନିରାକାର ଜାତ ହେଲେ। ହଁ। ଲାବଣ ସ୍ୱରୂପ ଦେଖି ତୁଟେ ପାପ। ସତେ। ତାର ତ ଲାବଣ ସ୍ୱରୂପ ଦେଖି ତୁଟେ ପାପ। ଜଳେ ସଜନ କରିଲେ ଲୋ ନୁଣୁନ୍ଦେ, ଜଳେ ସଜନ କରିଲେ। ଆରେ ମନକୁ ବିଶ୍ୱାସ ନ ଲାଗେ ଯେବେ। ନାଇଁ ଲାଗେ ତ। ତାକୁ ହେନ୍ ମନକୁ ବିଶ୍ୱାସ ନ ଲାଗେ ଯେବେ, ସାଧୁ ବୈଷ୍ଣବ ଗୀତା ଫାଡ଼ି ଦିଅ ତେବେ। ହଁ। ସେ ଅବଧୂତର ରଚନ, ହଏ। 7 ଦିନ 7 ବାର ବସି କରି। ହଏ। ଏ ପଦ କଲେ ରଚନ ଲୋ ନୁଣୁନ୍ଦେ, ଗୁରୁ ହେ ଗଉଡ଼ ଘରେ ଜନମ। ଏ ବହୁ। କାଣା? କାଣା, କାଣା ବୋଲୁଛନ୍ ଆର୍ ଦେଖ ତ, ଯେ ଆଗ ମାମୁ। ପ୍ଲେଟ ନମ୍ବର ହେଲା ନ। ଆମର ନନୀ କାଣା ବୋଲୁଛନ୍ ପଚରେ ଦେଖ। ମତେ ପରେ ଜଲଦି ବିହା କର ଗୋ ବହୁ। କାଁ ଯେ? ପିଲାଙ୍କ ଜନ୍ମ କହିଲେ। ହଁ। ଆଗ। ସେ ମେନ୍ ଟା ଛାଡ଼ିଦେଲେ ଯେ। ଏ ଆର୍ କାଣା କହେବେ ତେ? ସେ କର୍ମ। ଗାଡ଼ସୁଆ, ଏନ୍ତା ଠାନେ କହେସନ୍। ଏନ୍ତା ହିଁ ବାପା ମା ଗୁରୁଜନ ମାନଙ୍କର ଆଘେ ହେନ୍ତା ଅସ୍କଟିଆ କଥା କହେସନ୍। ପୁଅର ଯେ ଜନ୍ମ, ହଁ। ଝିଅର ଯେ କର୍ମ, ସେ 12 ବର୍ଷ ହେଲା ନାନୀ। ସତେ? ଓ, ରାଧାଙ୍କର କର୍ମର କଥା କହୁଛ। କର୍ମ। ଏ ବୁହେରେ ପିଲାଟା ମୁଇଁ ଦେଖିଛେଁ ଏଇଥର। ମତେ ପରେ ଜଲଦି ବିହା କର। ଦେଖି ଆସ, ଇ ବାବୁ ମାନେ ହେବେ କା ଦେଖ। ଏ ମା, ଇଟା ବଡ଼ ହେଇଯିବେ। ଇଟା ବଡ଼ ହେଇଯିବେ, ଇଟା ବଡ଼ ହେଇଯିବେ। ଏ ବୁହେରେ ପିଲାଟା ମୁଇଁ ଦେଖିଛେଁ ଏଇଥର ହନନି। ବଡ଼ ସୁନ୍ଦର ମୋର ସୁନା, ବଡ଼ ସୁନ୍ଦର। ମତେ ପରେ ଜଲଦି ବିହା କର ଲୋ ବହୁ, ଗେହ୍ଲେଇ ମୋର ଲୋ ବହୁ, ଗେହ୍ଲେଇ ମୋର। ପିଲାଟା ମୁଇଁ ଦେଖିଛେଁ ଏଇଥର। ମତେ ପରେ ଦେଖିଛେଁ ଏଇଥର ହନନି, ବଡ଼ ସୁନ୍ଦର ମୋର ସୁନା, ବଡ଼ ସୁନ୍ଦର। ମତେ ପରେ ଜଲଦି ବିହା କର ଗୋ ବହୁ, ଗେହ୍ଲେଇ ମୋର ଗୋ ବହୁ, ମୋର କଥା ଧର। ଏ, କ୍ୟା ବୋଲୁଛେ? ଏ, ଦୁଆରେ ଝିଟିଲି ଭାତ। ଏ, ଦୁଆରେ ଝିଟିଲି ଭାତ। କାଁ କଲୁ ତୋର ମଝିର ଦାନ୍ତ? ଅଛେ। କାଁ କଲୁ ତୋର ମଝିର ଦାନ୍ତ? ଅଛେ ଗୋ। ଏ ତୋର ଭୁଏଁ ତା ମାରିଛେ ଲାତରେ ଚକରା। ସତେ? ଏ ଗଞ୍ଜା କୁକୁଡ଼ା ଡାକିଲା ରାତି ଗୋ ପାଟନାଗଡ଼ ଥି। ଏ ଗିଲାସେ ଖାଇନି ଘିଅ। ଗିଲାସେ ଖାଇନି ଘିଅ, ଗିଲାସେ ଖାଇନି ଘିଅ, ଇନ ଯେତେ ସବୁ ମାମୁର ପୁଅ। ଏ ମାଗୋ। ଇନ ଯେତେ ନି ଅଛନ୍ କେ, ସବ୍ ମାମୁର ପୁଅ ମାନେ। ଇ ସିଲାଟି ଗାଁର ସବୁ ଇଟା ତମର ମାମୁର ପୁଅ ମାନେ? ମାମୁର ପୁଅ ସବୁ। ତମର ମାମୁର ପୁଅ ଯେ କାଁ ହେଇଗଲା? ଏଟା ତମର ବଡ଼ ମାମୁର ପୁଅ। ଏଇ ଇହାଦେ ପଇସା ଦେଇ ଆସିଥିଲେ ଯେ। ଯେ କାଁ କରବେ, ତମର ମାମୁର ପୁଅ ମାନେ କାଁ କରବେ? ଆସି ଚୁମା ଗୁଟେ ଦିଅ ରେ ଚପରାତି। ଗଞ୍ଜା କୁକୁରା ଡାକିଲା ରାତିରେ ଉପର ପରାତି। ଏ ହେ। ଏ ବୁହେ। ସେ ପିଲା କେନ୍ତାଟା ବୋଲଛ? କହ ପିଲା କେଡ଼େଟେ ଅଛେ, କଳା ପିଲା କି ଗୁରା ପିଲାଟେ ଗୋ? ଏ ମୁଠା ଏଡ଼େ ସପୁର ପିଲା, ଗୁରା ଧଉ ଧଉ ମିଥୁନ ବାଲା ଲୋ। ଗୁରା ଥିଲେ କାଏଟା ହେବା, ଗୁରୁଚରଣ ଯଦି ନାଇଁ ତ ଥିଲେ ଗୋ। ଏ ବୁହେ, ହଁ। ସେ ପିଲା ଗୁରିଆ ଥିଲେ କାଁ ହେବା, ତାର ଗୁରୁଚରଣ ନି ଥିଲେ ବୁଝଛ? ଆରେ ଗୁରୁଚରଣ ଅଛେ, ପାଠ ବି ପଢ଼ିଛେ। ସତେ? ଗୁରୁଚରଣ ଅଛେ, ପାଠ ବି ପଢ଼ିଛେ। ହେ ପିଲାକେ ତ ତୁମେ ନାଇଁ ପାର ହନନି, ବଡ଼ ସୁନ୍ଦର ମୋର ବୁହେ, ମୋର କଥା ଧର। ମତେ ପରେ ଜଲଦି ବିହା କର ଗୋ ବହୁ। ଗେହ୍ଲେଇ ମୋର ଗୋ ବହୁ, ମୋର କଥା ଧର। ଚୁଆଁରେ ଛାଟିଛେ ଲହ। ଏ ଚୁଆଁରେ ଛାଟିଛେ ଲହ। ସତେ? ମୋର ତ କନିଆ ମୋର ବୁଆର ବହ। ମୋର ତ କନିଆ ମୋର ବୁଆର ବହ। ମୁଇଁ ତ ଖୋଜୁଛେଁ। କେତେ ଟଙ୍କା ନେବୁ କହ ରେ ଚପରାତି। ଏ ଗଞ୍ଜା କୁକୁଡ଼ା ଡାକିଲା ରାତି ଗୋ ମାୟା ବରାତି। ହେ! ହେ! ଉଡ଼ି ଉଡ଼ି ଗଲା ଟିହା। ଉଡ଼ି ଉଡ଼ି ଗଲା ଟିହା। ଡଁଡ଼ ନାଚି ନାଚି ପାଇଛେ ଛୁଆ। ଡଁଡ଼ ନାଚି ନାଚି ପାଇଛେ ଛୁଆ। ମାମୁଁ ଗୋ। ଓ! ମୋର ଏନ୍ତା ଆସିକରି ହାତକେ ଯେନ୍ ଏନ୍ତା ଏନ୍ତା ଲଗଉଛନ୍ ଯେ। ହେ ପିଲାକେ ବଲ ବାବୁ ରେ ଚପରାତି। ଏ ଗଞ୍ଜା କୁକୁଡ଼ା ଡାକିଲା ରାତିରେ ସିଲା ଟିକାତି। କାଁ ବୋଲୁଛେ? ଏ ଟୁପୁଲି ଟୁପୁଲି ତସୁ। ଏ ଟୁପୁଲି ଟୁପୁଲି ତସୁ। ପାଣି ନନିକେ ଯେ ହେଇଛେ ଖସୁ। ପାଣି ନନିକେ ଯେ ହେଇଛେ ଖସୁ। ନାଇଁ ହେବାରୁ। ଆମର୍ ଭିଲି ନାଇଁ ମେସୁ ରେ ଚପରା। ଏ ଗଞ୍ଜା କୁକୁଡ଼ା ଡାକିଲା ରାତିରେ ପାନା ଗଛ। ଓହୋ!